ଧଇଲା ପାଦ, ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ। ବାବରେ, କେଡ଼େ କେଡ଼େ ଯୋଗୀ, ଋଷି, ମୁନି ମାନେ ଯୁଗ ଯୁଗ ଧରି ଜପ ତପ କରୁଛନ୍, ଭଗବାନଙ୍କର ପାଦକେ ନାଇଁ ପାଇ ପାରଲେ। ହେଁ? ଯେ ଛାଲ ଛିକଡ଼ା ଗୁଟେ କିଏ ବୋଇଲେ, ଗୁଟେ ଧୀବର ଗୁଟେ କିଏ ଯେ ଭଗବାନଙ୍କର ପାଦକେ ଧୌତ କରି ପାରଲା। ବାବରେ, ସେ ଭଗବାନଙ୍କର ପାଦକେ ଧୋଇଲା, ହେଁ? ମନକେ ମନ ପୁଛା ଗାମଛାରେ, ଆର୍ ତାପରେ ଯାଇକି ଡଙ୍ଗାରେ ବସାଲା। ତ ସେ ଧୀବର ଗୁଟେ କିଏ ପୂର୍ବ ଜନ୍ମରେ, ସେ କିଏ କହୁଛନ୍? ହେଁ? କାଁ କର୍ମ କଲା ଯେ ବାବରେ ଭଗବାନଙ୍କର ପାଦ ପାଇ ପାରଲା? ତାକେ ବୁଝେଇ ଦେବାକେ ପଡ଼ବା। ଏଇଟା କେଡ଼େ ବଡ଼ ସୁନ୍ଦର କଥାଟେ ଆଜ୍ଞା ମାନେ, ଆପଣମାନେ ଅବଶ୍ୟ ଶୁଣିଥିବେ ବି, ହେଁ? ଶୁଣିଥିଲେ ବି ଆଉ ଟିକେ ଭଲ କରି ଶୁଣବେ ସେତେ। ବାବରେ, ଏଇ କଥା ଶୁଣଲେ ବାବରେ ନର ନାରୀ ଜନ୍ମର ମୁକ୍ତି ପାଇ ଯାସନ୍। ରାମାୟଣର ଗ୍ରନ୍ଥ କଥା ବାବରେ ତାହା ବୁଝେଇ ଦେମା। ଇଟା ଅଯୋଧ୍ୟା କାଣ୍ଡର କଥା, ଇଟା ସେ ଅଯୋଧ୍ୟା କାଣ୍ଡର କଥା ଗୋ। ରସଲତା ରେ, ରସଲତା ଗୋ ଭାନୁସୁତା। ଇଟା ଅଯୋଧ୍ୟା କାଣ୍ଡର କଥା, ଇଟା ଅଯୋଧ୍ୟା କାଣ୍ଡର କଥା ଗୋ। ରସଲତା ରେ, ରସଲତା ଗୋ, ରସଲତା ରେ, ରସଲତା। ଯାହା କହୁଛେ ମନେ ରଖୁତା, ଯାହା କହୁଛେ ମନେ ରଖୁତା, ରସଲତା ରେ, ରସଲତା ଗୋ ଭାନୁସୁତା। ବାବରେ, କଥା କାଣା ହେଇଛେ? ବାବରେ, ଏଟା କେନ୍ ଯୁଗର କଥା ଥିଲା? ସତ୍ୟ ଯୁଗର ଗୁଟେ କଥା ଥିଲା ବାବୁ। କେନ୍ତା କଥା ଥିଲା? କେନ୍ତା କରିବ ବାବୁ? ଆଗୋ ବଳି ରାଜାକୁ ମୁଁ ମାଗିଲି ଦାନ। ବଳି ରାଜାକୁ ମୁଁ ମାଗିଲି ଦାନ, ନାଭିରୁ କାଢ଼ିଲି ମୁଇଁ ଏକ ଚରଣ, ନାଭିରୁ କାଢ଼ିଲି ମୁଇଁ ଏକ ଚରଣ। ଚରଣ ଦେଖିଣ ବ୍ରହ୍ମା ବିଚାରିଲେ, ଚରଣ ଦେଖିଣ ଗୋ ବ୍ରହ୍ମା ବିଚାରିଲେ। ଏ ସତେ ଧୋଇଲେ, ସତେ ମୋର୍ ବାବୁରେ ଧୋଇଲେ, ସାତ ପାଦ ମୁକ୍ତି ମିଳନ୍ତା। ଏ ବାବୁରେ ଧୋଇଲେ ସେ ପାଦ ମୁକ୍ତି ମିଳନ୍ତା। ରସଲତା ରେ, ରସଲତା ଗୋ ଭାନୁସୁତା। ଇଟା ଅଯୋଧ୍ୟା କାଣ୍ଡର କଥା, ଇଟା ସେ ଅଯୋଧ୍ୟା କାଣ୍ଡର କଥା ଗୋ। ରସଲତା ରେ, ରସଲତା ଗୋ ଭାନୁସୁତା। ସତ୍ୟ ଯୁଗର କଥା, ବଳି ରାଜାକେ ଭଗବାନ ଦାନ ମାଗି ଗଲେ। ହଁ, ହଁ। କେଉଁ ରୂପରେ ଗଲେ? ବାବରେ, ବାମନ ରୂପରେ ଗଲେ, ବ୍ରାହ୍ମଣ ଗେଡୁ ବ୍ରାହ୍ମଣ ରୂପରେ ଗଲେ, ବା ବାମନ ରୂପରେ ଗଲେ। ବାବରେ, ଯେତେବେଳେ ଭଗବାନ ବ୍ରାହ୍ମଣ ରୂପଟେ ହେଲେ, ଆଜ ଯେତେବେଳେ ବଳି ଦ୍ୱାରକେ ପଳେଇ ଯାଇଛନ୍ ମଗଧ ଦେଶକେ, ବାବରେ, ତ ଯେତେବେଳେ ପଳେଇ ଯାଇଛନ୍ ରେ ବାବୁ, ସେଇ ସମୟରେ ବଳି ରାଜା ଯେତେବେଳେ ଦେଖିଦେଲା, କାଁ କଲା? ଖଳ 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 ହସିଦେଲା। କାଁ ବୋଇଲେ ବଳି ରାଜା ବ୍ରାହ୍ମଣ ଗୋ, ବାବେ, ତୋର ଭଳିଆ ବ୍ରାହ୍ମଣ ଗୁଟେ ମୁଇଁ କେଭେ ନାଇଁ ଦେଖିଥି ରେ ବାବୁ ବୋଇଲେ। କାହେଲେ କି ଭଗବାନଙ୍କର ଶରୀର ହଉଛେ 12 ଆଙ୍ଗୁଳ ଥିଲା। ବାବରେ, 52 ଆଙ୍ଗୁଳ ଥିଲା। ତ ସେ ବାମନ ଦେବତାଙ୍କର ଶରୀର ଥିଲା, କେବଳ 52 ଅଙ୍ଗୁଳ ଥିଲା ବାମନ ଭଗବାନଙ୍କର। ତ ଯେତେବେଳେ ଦେଖିଦେଲା, ବାବରେ, ତୁଇ କାଁ ଦାନ ନେବୁ ରେ ମୋର୍ ଠାନ୍କେ ଆଇଛୁ ଯେତେବେଳେ ବୋଇଲେ ବଳି ରାଜା। ବାବରେ, ଏଇ ସମୟରେ ବ୍ରାହ୍ମଣ ବୋଲଛନ୍ ବା ସେ ବାମନ ବୋଲଛନ୍, ବାବରେ, ମତେ କିଛି ସୁନା ରୂପା ଟଙ୍କା ପଇସା ଦରକାର ନାଇଁ ନା। ହେଁ? ମତେ କିଛି ଦରକାର ନାଇଁ ନା। ତୁଇ କାଣା ମାଗୁଛୁ ମାଗ ଦେଲା ବୋଇଲେ, ସେଇ ସମୟରେ ବଳି ରାଜା ବୋଇଲେ, ହେ ରାଜା, ବଳି ରାଜାଙ୍କୁ କହୁଛନ୍ ଭଗବାନ, ହେ ରାଜା, ମତେ କେବଳ ମୋର ପାଦରେ ମାପି କରି ତିନି ପାଦ ଭୂମି ଦାନ ଦିଅ ବୋଇଲେ। ହଁ। ସେଟା ତିନି ପାଦ ଭୂମି ଦାନ ମାଗୁଛନ୍, ବାବରେ, ବଳି ରାଜା ଖଳ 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 ଆଉ ଟିକେ ହସି ହଉଛେ। ହଁ। ବାବରେ, ସ୍ୱଭାବେ ତ ତୋର ସର୍ବାଙ୍ଗ ଶରୀର ଛୋଟ 52 ଅଙ୍ଗୁଳ। ହଁ। ତୋର ପାଦ ତ ଏଡ଼ିକି ଟିକେ ଟିକେ। ହଁ। ଏ ହେତେ ତିନି ପାଦ ଭୂମି ଦାନ ଦେଲେ ତୁଇ କାଁ କରବୁ ରେ ବାବୁ? ହଁ। ତ ଯଦି କହିବୁ ବୋଇଲେ 50 ଏକର ତୋର ନାଁରେ କେନେ ଲେଖିଦେବି କହିଦେଲା ବୋଇଲେ, ଭଗବାନ କହିଲେ, ନା, କେବଳ ମୋର ପାଦକେ ମାପି କରି ତିନି ପାଦ ଭୂମି ଦାନ ଦେବେ। ହଁ। ତ ଏଇ ସମୟରେ କାଣା ହେଲା? ବାବୁରେ, ତାହେଲେ ବଳି ରାଜା ସତ କରିଛନ୍, ଶଙ୍ଖରେ ଜଳ ଭରିକି ସତ କରିଦେଲେ। ବାବୁରେ, ତା ତଳ ହସ୍ତରେ ଭଗବାନ ଗ୍ରହଣ କରିକିରି, ହଁ, ତାହେଲେ ମାଗିଦେଲେ। ବାବୁରେ, ତାହେଲେ ମାଗ ବଇଲେ, ଭଗବାନକୁ ମାଗ ବଇଲେ। ତ ଭଗବାନ ମାଗୁଛନ୍ ତିନି ପାଦ ଭୂମି ଦାନ। ହଁ। କେନ୍ତା ପତରେ ମାଗିଲେ? ବାବୁରେ, ବାମ ପାଦ ଆର୍ ବିସ୍ତାରିଲେ, ଆଗୋ ବାମ ପାଦ ବିସ୍ତାରିଲେ, ଜଗତ ଠାକୁର ଗୋ, ଜଗତ ଠାକୁର। ଏ ସେ ବାମ ପାଦେ ପୁରି ଗଲା ରେ ସାରା ସ୍ୱର୍ଗପୁର ଗୋ, ସାରା ସ୍ୱର୍ଗପୁର। ଆଗୋ ଡାହାଣ ପାଦ ବିସ୍ତାର କଲେ ଗୋ ଠାକୁର ହୋ, କଲେ ଗୋ ଠାକୁର ହୋ, କଲେ ଗୋ ଠାକୁର। ଆଗୋ ଡାହାଣ ପାଦେ ପୁରିଲା ଆଉ ଯେତେ ମର୍ତ୍ତ୍ୟପୁର ଗୋ, ଯେତେ ମର୍ତ୍ତ୍ୟପୁର। ତାପରେ ଯେତେବେଳେ ବାମ ପାଦ ବିସ୍ତାର କରିଦେଲେ ଭଗବାନ, ସ୍ୱର୍ଗପୁର ପୁରିଗଲା ଗୁଟେ ପାଦରେ। ଡାହାଣ ପାଦରେ ବିସ୍ତାର କରିଦେଲେ, ବାବୁରେ, ମର୍ତ୍ତ୍ୟପୁର ପୁରିଗଲା। ହଁ। ବଳି ରାଜା କାଁ ବୋଲଛନ୍? କାଁ ବୋଲଛନ୍? ବାବୁରେ ବାମନ, ତୋର ତ ବାମ ଡାହାଣ ଯୁଡ଼େ ପାଦ ଥିଲା। ହଁ। ତୋର ପାଦ କାଇଛେ ବଇଲେ। ହଁ। ବାବୁରେ, ଏଇ ସମୟରେ ଭଗବାନ କାଁ ବୋଲଛନ୍? ହଁ। କାଁ ବଇଲେ? ବାବୁରେ, ଭଗବାନ ବଇଲେ, ତୋର ତ ସ୍ୱର୍ଗ ମର୍ତ୍ତ୍ୟ ଥିଲା। ତୋର ଆଉ ଭୂମି କାଇଛେ କହ ବଇଲେ। ହଁ। ସେ ବୋଲଛନ୍ ତୋର ଭୂମି କାଇଛେ, ହଁ। ସେ ବୋଲଛନ୍ ତୋର ପାଦ କାଇଛେ, ସେ ବୋଲଛନ୍ ତୋର ଭୂମି କାଇଛେ, ସେ ବୋଲଛନ୍ ତୋର ପାଦ କାଇଛେ। ଏଇ ସମୟରେ ଭଗବାନ ଯେତେବେଳେ ପାଦ କାଇଛେ ବୋଲି କହିଦେଲା ବଳି ରାଜା, ଏଇ ସମୟରେ ନାଭିରୁ, ହଁ, ବଳି ରାଜାକୁ ମାଗିଲି ଦାନ, ନାଭିରୁ କାଢ଼ିଲି ମୁଇଁ ଏକ ଚରଣ। ନାଭି ଚକ୍ରରୁ ଯେତେ ଗୋଟେ ପାଦ କାଢ଼ିଦେଲେ, ହଁ, ଆର୍ ସେଇ ପାଦରେ ବାବୁ ବଳି ରାଜାକେ ପାତାଳରେ ଚାପିଦେଲେ। ହଁ। ଆର୍ ଚାପି ଦେଇକି ଯାଇକିରି ବାବୁରେ ତାଙ୍କର ଅବତାର ସରିଗଲା। ହଁ। ବାବୁ, ତାପରେ ଯାଇକିରି ଅନନ୍ତ ଶଯ୍ୟାରେ ଶୋଇଛ। ହଁ, ହଁ। ତ ସେ ପାଦକେ ଦେଖିଦେଲେ ବ୍ରହ୍ମା। ବ୍ରହ୍ମା ବିଚାର କଲେ, ହଁ, ଯଦି ଭଗବାନଙ୍କର ସେଇ ପାଦକେ ଯଦି ମୁଇଁ ଧୌତ ଟିକେ କରମି, ତାହେଲେ ମୁଇଁ ମୁକ୍ତି ପାଇଯିମି ବୋଲି ଚିନ୍ତା କରିଥିଲେ ବାବୁ। ହଁ। ତାପରେ କମଣ୍ଡଳୁରେ ଜଳ ଆନିକିରି ଆସଲା ବେଲକେ ଭଗବାନ ଆର୍ ନାହିଁ, ଭଗବାନ ଯାଇକିରି ଅନନ୍ତ ଶଯ୍ୟାରେ ଶୋଇଛନ୍। ତ ବ୍ରହ୍ମା ବିଚାର କଲେ, କାଁ କରମି, କାଁ କରମି ବଇଲେ, ଏଇ ସମୟରେ କାଁ କଲେ? ଆଗୋ ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ। ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ। ତୁମ ରୂପ ଧରି ଗୋ ଆସିଲେ ବିହି, ତୁମ ରୂପ ଧରି ଗୋ ଆସିଲେ ବିହି। ଏ ଭାବିଲେ କ ବ୍ରହ୍ମା ମୋର୍ ପାଦ ଛୁଇଲେ, ଭାବିଲେ କ ବ୍ରହ୍ମା ମୋର୍ ପାଦ ଛୁଇଲେ, ସତେ କାଁ ଏ ଜନ୍ମ ମୋର୍ ସାର୍ଥକ ହେତା। ରସଲତା ରେ, ରସଲତା ଗୋ, ରସଲତା ରେ, ରସଲତା ଗୋ, ଭାନୁ ସୁତା। ବାବୁ, ତ ଏଇ ସମୟର କଥା କାଣା ହେଇଛେ? ତ ଯେତେବେଳେ ବ୍ରହ୍ମା ସେ ଦେଖିଲେ ଯେ ଭଗବାନ ନାହିଁ, ହେଁ, ଭଗବାନ ଯାଇକି ଅନନ୍ତ ଶଯ୍ୟାରେ ଶୋଇଲେନ। ତ ବ୍ରହ୍ମା ବିଚାର କଲେ, କାଁ କରସି, କାଁ କରସି ବଇଲେ, କୂର୍ମ ରୂପ ଧରି ବାବରେ ଗମିଲେ ବିହି। କୂର୍ମ ରୂପ ବଲନ୍ତେ କଇଁଛ ରୂପଟେ ହେଲେ ଭଗବାନ ବ୍ରହ୍ମା, ଆର୍ ସେ ସମୁଦ୍ରରେ ବାବରେ ପହଁରି, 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 ପହଁରି ଗଲେ, ଅନନ୍ତ ଶଯ୍ୟାକେ ପଲେଇ ଗଲେ। ବାବରେ ଜଳ ଅଛେ, ଜଳ ଉପରେ ଅନନ୍ତ ଶୟନ କରିଛନ୍, ବାବରେ ଅନନ୍ତଙ୍କର ଉପରେ ଭଗବାନ ଶୋଇଛନ୍। ତ କୂର୍ମ ରୂପ ଧରି ବ୍ରହ୍ମା ଆସିଛନ୍। ବାବରେ, ବା କଇଁଛ ରୂପରେ ଧରି ଯେନ୍ ବ୍ରହ୍ମା ଆସିଛନ୍, ସେ ବ୍ରହ୍ମା କେନ୍ତା କରି ଉପରକେ ଯିବେ ଆର୍ ପାଦ ଛୁଇଁବେ? ବାବରେ ସେ କଇଁଛ ବିଚାର କଲା, କାଁ କଲା? ବାବୁ ନାଗର ଲାଞ୍ଜରେ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ଗୋ ପଡ଼େ ସାଗରେ। ନାଗର ଲାଞ୍ଜରେ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ଗୋ ପଡ଼େ ସାଗରେ, ଲାଞ୍ଜ ହଲାଇଲେ ଗୋ ପଡ଼େ ସାଗରେ। ଏ ସହସ୍ରେ ବାର ଏପରି ପଡ଼ିଲା, ସହସ୍ରେ ବାର ଏପରି ପଡ଼ିଲା, ତଥାପି ଛୁଇଁ ନ ପାରେ ପାଦଟା। ରସଲତାରେ, ରୋଷଣ ସଙ୍ଗେ ଭାନୁ ସୁତା। ବାବୁରେ, ତ ଏଇ ସମୟରେ କାଣା ହେଲା? ନାଗର ଲାଞ୍ଜରେ ଚଢ଼ଇ ଧୀରେ ଲାଞ୍ଜ ହଲାଇଲେ ପରେ ସାଗରେ। ହଁ। ସେ ଯେ କଇଁଛ ରୂପ ଯେନ୍ ଧରିଛନ୍, ସେ କଇଁଛ କାଁ କରିଛନ୍? ନାଗର ଲାଞ୍ଜ ବାଟୁ ରଙ୍ଗି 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 ଉପରେ ଗଲା ବେଲକେ, ବାବୁରେ, ନାଗକେ କୁତକୁତା ଲାଗଲା ବେଲକେ, ବାବୁରେ, ଲାଞ୍ଜ ଯେତେବେଳେ ହଲେଇଛନ୍ ନାଗ ରାଜା, ବାବୁରେ, ସେ କଇଁଛ ସମୁଦ୍ରରେ ପଡ଼ିଲା। ହଁ। ସହସ୍ରେକ ବାର ଏପରି ପଡ଼ିଲା। ହଁ। ଚଢ଼ୁଛନ୍ ଆର୍ ଲାଞ୍ଜ ହଲେଇ ଦେଲେ ପଡ଼ି ଯାଉଛନ୍। ଚଢ଼ୁଛନ୍, ଲାଞ୍ଜ ହଲେଇ ଦେଲେ ମାନେ ବାବୁରେ ସମୁଦ୍ରରେ ପଡ଼ି ଯାଉଛନ୍। ହଁ। ସହସ୍ରେକ ବାର ଏନ୍ତା କରି ପଡ଼ଲା ଯେତେବେଳେ ତାର ପରିଶ୍ରମ ଦେଖିଲେ ଭଗବାନ, ହଁ। ସେ ବିଷ୍ଣୁ ବିଚାର କଲେ, ହଁ, କାଁ ବଏଲେ? କାଁ ବଏଲେ ବାବୁ? ରେ କଇଁଛ, ତୁଇ ଇ ଜାଗାରେ ମୁଇଁ ଅନନ୍ତ ଶୟନରେ ଶୋଇଥିଲା ବେଲେ ଯଦି ମୋର ପାଦ ଧୌତ କରିଦେଲୁ, ହଁ। ତାହେଲେ ମୋର ବିଷ୍ଣୁ ପଦ ଛଡ଼େଇ ନେଇଯିବା କାମରେ ଚିନ୍ତା କଲେ ଭଗବାନ। ତେଣୁକରି ସେ କାଁ ବଏଲେ? କାଁ ବଏଲେ? ଇ ଜାଗାରେ ମୋର ପାଦ ଧୋଇ ନାଇଁ ପାରୁ ବଏଲେ। ହଁ। କେତେବେଳେ ମୋର ପାଦ ପାଇ ପାରବୁ ବଏଲେ? ବାବୁରେ, ଆଗୋ କଇଁଛକୁ ହରି କହନ୍ତି ଧୀରେ। କଇଁଛକୁ ହରି କହନ୍ତି ଧୀରେ। କଇଁଛକୁ ହରି କହନ୍ତି ଧୀରେ। ତ୍ରେତାରେ ନାବିକରେ ହେବୁ ବୋଇଲେ, ତ୍ରେତାରେ ଧୀବରରେ ହେବୁ ବୋଇଲେ, ତ୍ରେତାରେ ଧୀବର ହେବୁ ବୋଇଲେ। ତେଣୁ ସେ କଇଁଛ ହୋଇଲା ନାବିକ, ତେଣୁ ସେ କଇଁଛ ହୋଇଲା ନାବିକ, ମୋର୍ ପାଦ ଧୋଇଲା ମନେ ରଖିତା। ଏ ପଦ ଜୁଡ଼ିଛେ ବିପିନ ବଜ୍ରଗିରି ବେଟା। ରସଲତା ରେ, ରସଲତା ଗୋ, ରସଲତା ରେ ଭାନୁ ସୁତା। ତେଣୁକରି ସେ କଇଁଛକେ ଭଗବାନ ବିଷ୍ଣୁ କାଁ ବୋଲିଥିଲେ? ଇ ଜାଗାରେ ମୋର ପାଦ ଧୋଇ ନାଇଁ ପାରୁ। ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ବିଜ୍ଞାନୀ କୈବର୍ତ୍ତ ରୂପରେ ଥିବୁ ବା ଧୀବର ରୂପରେ ଥିବୁ। ଆର୍ ସେ ତ୍ରେତୟା ଯୁଗରେ ରାମ ଲକ୍ଷ୍ମଣ ଯେତେବେଳେ ଯାଉଥିବେ କେନ୍କେ, ବାବରେ ମିଥିଲାକେ ଧନୁ ଭାଙ୍ଗବା, ଧନୁ ଯାତ୍ରା ଦେଖବାର୍ ଲାଗି, ସେଇ ସମୟରେ ମୋର ପାଦ ଯଦି ତୁଇ ଧୌତ କରବୁ, ତାପରେ ମୁକ୍ତି ପାଇବୁ ବୋଲି କହିଥିଲେ ବୋଲିକିରି, ଏଣୁକରି ସେ ବ୍ରହ୍ମା ରୂପୀ କଇଁଛ ତ୍ରେତୟା ଯୁଗରେ ବାବରେ ଧୀବର ରୂପରେ ବା ବିଜ୍ଞାନୀ ଧୀବର ରୂପରେ ଜନ୍ମ ହୋଇଥିଲା ବର୍ତ୍ତମାନ। ହେଲା? ହେବାଟା ହେଲା। ଏନ୍ତା କବାଟ ଖୁଲ। କବାଟ ଖୁଲମୁ? ହଁ। ଆରେ ଏରେ ଉହ୍ଲା ଯେ ତୁଇ ନାଇଁ ଜାନେ କା ମୁଇଁ। ଆରେ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନେ କା ମୁଇଁ। ତୁଇ ତ ତ୍ରେତା ଯୁଗେ ପରେ ରାମ ହେଲୁ।